ܫܠܡܐ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܒܟܠ ܕܘܟܐ ܕܝܬܘܢ، ܘܐܗܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܣܘܘܕܐ ܕܝܠܢܝܐ، حوار خاص. ܐܝܟ ܕܝܗܒܠܢ ܦܪܣܬ ܓܘ ܚܕ ܡܢܝܢܐ ܡܢ ܚܠܩܝ̈ܬܐ ܕܥܒܪ، ܩܐ ܥܠܝܡ̈ܐ، شباب، ܡܚܦܛܢ̈ܐ ܓܘ ܓܓܠ̈ܐ ܡܫܚܠܦ̈ܐ، مجالات مختلفة، ܕܡܚܙܝ ܡܢܕܝ ܕܐܝܬܠܗܝ، ܘܐܗܐ ܝܗܘܐ ܘܝܠܗ ܘܠܝܬܐ، واجب. ܗܪ ܗܕܟ ܐܢܢܩܝܬܐ ܝܠܗ ܝܗܒܠܬܐ ܕܦܪܣܬ ܐܦ ܩܐ ܢܫ̈ܐ، النساء، ܒܗܝ ܕܐܬܬܐ، المرأة، ܐܝܬܠܗ ܚܕ ܣܗܡܐ ܪܒܐ ܓܘܪܐ ܘܐܢܢܩܝܐ ܓܘ ܟܢܘܫܝܐ ܕܐܕܝܘܡ ܓܘ ܪܒܐ ܓܓܠ̈ܐ. ܩܐ ܒܘܬ ܗܕܟܐ، ܐܪܚܐ ܕܚܠܩܬܢ ܕܐܕܝܘܡ ܝܠܗ ܚܕܐ ܡܪܬܐ ܡܝܩܪܬܐ، سيدة موقرة، ܝܠܗ ܡܚܦܛܢܬܐ ܐܬܠܝܛܝܬܐ، ناشطة رياضية، ܐܢ ܓܘ ܡܬܥܠܬܐ، ܝܢ ܡܬܥܘܠܐ، لعبا، ܓܘ ܡܠܘܦܐ، تدريبا، ܓܘ ܡܕܪܘܫܐ، تدريسا، ܐܦ ܓܘ ܡܕܒܪܢܘܬܐ، إدارة. ܥܡܢ ܝܠܗ ܡܚܦܛܢܬܐ ܐܬܠܝܛܝܬܐ، ܪܒܝܬܐ ܡܝܩܪܬܐ ܒܝܢ ܨܠܝܒܐ ܫܒܘ، ܗܕܡܬܐ ܕܣܝܥܬܐ ܡܕܒܪܢܬܐ ܕܒܝܬ ܨܡܚܐ ܕܐܟܕ ܥܢܟܒܐ ܐܬܠܝܛܝܐ. ܟܠ ܐܝܩܪܐ ܡܩܒܠܚ ܠܟܝ ܒܫܝܢܐ ܪܒܝܬܐ ܒܝܢ، ܕܝܘܬ ܐܪܚܬܐ ܡܝܩܪܬܐ ܓܘ ܕܐܗܐ ܚܘܪܙܐ، ܚܕܘܬܢ ܪܒܬܐ ܝܠܗ ܕܝܘܬ ܥܡܢ. ܒܣܝܡܐ ܪܒܐ، ܒܣܝܡܐ. ܪܒܝܬܐ ܡܝܩܪܬܐ، ܡܙܠܬܐ ܕܡܝܩܪܘܬܟܝ، مسيرة جنابك، ܐܝܟ ܡܬܥܘܠܐ، لعبا، ܐܝܟ ܕܐܡܝܪܝ، ܘܐܝܟ ܡܕܪܘܫܐ، تدريسا، ܐܝܟ ܡܠܘܦܐ، تدريبا، ܘܐܝܟ ܡܕܒܪܢܘܬܐ، إدارة. ܐܝܐ ܡܙܠܬܐ، ܐܘܐ ܫܪܒܐ ܕܚܝ̈ܐ، CV، ܡܐ ܒܚܙܘܟ ܓܘܗ، ܡܐ ܒܩܪܘܟ ܓܘܗ؟ ܒܫܘܪܝܐ ܗܠܒܬ ܐܢܐ ܟܫܟܪܢܘܟܘܢ ܟܒܝܪܐ ܠܕܐܝ ܩܪܝܬܘܟܘܢ ܛܠܝ. ܝܠܗ ܚܕ فرصة ܕܐܢܐ ܡܝܕܥܢ ܛܠܐ ܕܐܢܫ̈ܐ ܕܝܝ ܘܛܠܐ ܕܐܢܝ ܟܠܗ ܡܬܥܠܢ̈ܐ، ܪܒܐ ܒܫܝܢܐ. ܕܡܝܕܥܢ ܡܘ ܕܝܢ ܒܚܝܝ كرياضة ܡܢ ܩܕܡܝܘܬܐ ܗܠ ܕܐ. ܗܠܒܬ ܐܢܐ ܩܡ ܠܝ ܒܚܕ ܒܝܬܐ ܟܠܗ ܡܬܥܠܢ̈ܐ ܝܗܘܘ ܡܢ ܐܚܘ̈ܬܝ ܘܚܬܝ. ܐܕ ܡܢܕܝ ܟܒܝܪܐ ܟܡ ܡܐܢܝ إنه ܒܥܝܢ ܛܘܦܐ، ܟܠܗ ܛܘܦܐ ܡܬܥܠܝܬ̈ܐ. ܓܘܬܐ ܕܐܩܠܐ ܘܚܪܬܐ ܟܠܗ. ܟܠܗ ܡܬܥܠܝܬ̈ܐ، لأنه ܚܕܟܡܐ ܡܢ ܐܚܘ̈ܬܝ ܡܬܥܠܘ طائرة، ܚܕܟܡܐ ܡܢܗ ܡܬܥܠܘ قدم، ܚܕܟܡܐ ܡܢܗ ܡܬܥܠܘ سلة. ܣܒܒ ܒܝܬܢ ܐܚܢܝ ܟܡ ܣܥܕ ܠܢ ܕܐܕ ܡܢܕܝ ܗܘܐ ܒܢ ܬܥܠܘ، ܕܪܬܐ ܪܒܬܐ ܝܗܘܐ، ܒܟܠ ܚܕ ܡܢ ܒܠܐ ܚܕ ܡܢܕܝ ܡܬܥܠܘ. ܦܐ ܐܢܐ ܒܥܝܠܝ ܛܘܦ طائرة. ܐܡܪܚ ܠܗ ܓܘܬܐ ܦܪܘܚܬܐ. ܦܪܘܚܬܐ. ܛܝܣܬܐ. طائرة. ܡܛܝܣܬܐ ܝܠܗ ܡܢ ܒܝܬ ܛܘܣܐ، ܡܢ طيارة، ܐܝܢܐ ܐܦ ܦܪܘܚܬܐ ܝܠܗ ܕܘܙ، ܝܠܗ ܫܪܪܐ. ܨܦܝܝ. ܪܒܐ ܨܦܝܝ. ܦܐ ܡܫܘܪܐ ܠܝ ܒܡܬܥܘܠܐ ܫܢܬܐ ܕ79، 1979، ܡܫܘܪܐ ܠܝ كلاعبة ܙܥܘܪܬܐ، ܘܗܠܒܬ ܟܡ ܕܪܒ ܠܝ ܐܠܗܐ ܡܚܣܐ ܠܗ ܪܒܝ ܣܘܠܩܐ. ܢܝܚܐ ܒܢܝܚܐ، لأنه ܟܐ ܒܢ ܗܘܐ ܠܗ ܛܘܦܐ، ܦܐ ܟܒܝܪܐ ܪܢܕܐ ܦܝܫ ܠܝ ܓܘܗ، ܘܐܕ ܡܢܕܝ ܟܡ ܣܥܕ ܠܝ ܐܢܐ ܡܫܪܟܢ بطولة ܩܕܡܝܬܐ ܟܡ ܬܥܠܢܐ، ܦܠܛ ܗܘܐ ܠܢ أول. مدرسة. ܠܐܟܐ ܪܒܝܬܐ ܦܚܠܬܐ ܩܕ ܗܘܝܐ ܨܘܪܬܐ ܓܠܝܬܐ، يعني صورة واضحة ܩܐ ܚܙܝܢ̈ܐ. ܫܢܬܐ 79، ܝܥܢܝ ܠܝܬ ܗܘܐ، ܠܐ ܝܗܘܐ ܡܫܘܬܐܣܐ ܐܝܟ ܛܘܦܣܐ مثلا نادي ܐܟܕ ܥܢܟܒܐ. ܘܚܫܒܢ ܝܥܢܝ ܠܝܬ ܗܘܐ ܚܕ نادي ܐܚܪܢܐ، ܝܥܢܝ ܐܝܟܐ ܡܫܘܪܐ ܠܟܝ ܥܒܕܐ ممارسة؟ ܗܠܒܬ ܐܝܬ ܗܘܐ مركز شباب ܥܢܟܒܐ. مركز شباب، ܩܢܛܪܘܢ ܕܥܠܝܡ̈ܐ. مركز شباب ܥܢܟܒܐ ܡܕܘܪܒ ܠܢ ܐܚܢܝ ܘܡܫܘܪܟ ܠܢ ܒܫܢܬܐ ܐܢܐ ܡܫܘܪܟ ܠܝ بطولة، ܚܕܟܡܐ ܝܪ̈ܚܐ ܡܢ التدريب ܕܝܢ، ܡܫܘܪܟ ܠܢ بطولة المنطقة الشمالية ܝܗܘܐ ܓܘ ܕܡܘܨܠ. ܐܡܪܝ ܗܘܐ ܠܗ بطولة mini volleyball. Mini، مصغرة. Mini volleyball. حاليا ܕܐ ܒܝ وقت ܠܝܬܢ ܐܕ لعبة، ܠܐ ܝܫܘܝܩܐ. ܬܥܠܝ ܗܘܐ ܠܗ ܐܪܒܥܐ ܡܬܥܠܝܬ̈ܐ، يعني ܐܪܒܥܐ لاعبين. ܦܦܠܛ ܗܘܐ ܠܢ، يعني، ܗܘ ܡܢܕܝ ܡܦܨܚ ܠܝ ܘܗܡܫܐ ܬܚܪܢܐ ܘأفتخر ܓܘܗ، يعني، ܬܝ ܫܘܗܪܐ ܒܐܕ ܡܢܕܝ، إنه أول بطولة ܡܫܘܪܟ ܠܝ ܐܢܐ أول ܦܠܛ ܠܢ. ܚܕ ܡܢܕܝ ܪܫܝܐ ܝܠܗ، يعني، ܫܟܝܪܐ ܠܡܪܝܐ. ܘܗܪ ܗܕܟ ܙܠܢ ܠܩܕܡܐ، ܗܠ ܐܝܓܗ ܕܓܪܘܣ ܠܢ ܢܝܚܐ ܒܢܝܚܐ ܟܠܗ ܐܢܝ ܫܢ̈ܐ ܕܩܪܝܬܝ مثلا ܡܢ ابتدائي، ܐܢܐ ܡܫܘܪܝܐ ܠܝ ܡܢ صف أول متوسط ܝܢ ܗܘܐ. ܗܠ ܦܪܩ ܠܢ صف السادس، ܗܠܒܬ تمثيل ܥܒܕ ܠܢ منتخبات التربية، تربية ܕܐܪܒܝܠ، ومدارس ܕܥܢܟܒܐ، ومركز شباب ܥܢܟܒܐ، ومديريات ܕܥܢܟܒܐ. ܗܠܒܬ ܡܬܘܥܠ ܠܢ ܬܐ نادي ܐܪܒܝܠ، نادي ܒܪܝܬܝ ܐܡܪܘ ܠܝ، ܐܚܢܝ ܠܝܬ ܗܘܐ ܠܢ نادي، ܚܦܩ ܗܘܐ ܠܢ ܘܡܬܥܠܚ ܗܘܐ ܛܠܗ. ܟܐ ܗܘܢ، ܝܘܚ ܗܘܐ ܛܠ نادي أكاد، واحتضان ܥܒܕܝ ܗܘܐ ܠܢ، ܗܡ ܐܝܬ ܗܘܐ ܠܢ نادي أربيل. ܐܝܬ ܗܘܐ ܗܡ اتحاد نساء، اتحاد الطلبة، ܟܠ ܐܢܝ مديريات ܘܐܢܝ مؤسسات، ܟܠ ܐܚܢܝ ܝܘܚ ܗܘܐ فريق ܕܝܗ. ܠܝܬ ܗܘܐ غير فرق ܐܚܪܢܐ. كبيرة مدربين ܟܡܕܪܒܝ ܠܝ ܐܢܐ، ܚܕ ܡܢܗ ܡܫܘܪܝܐ ܠܗ ܪܒܝ ܣܘܠܩܐ، ܐܠܗܐ ܡܚܣܐ ܠܗ. ܟܒܥܐ ܬܚܪ ܫܡܢ̈ܐ ܐܚܪ̈ܢܐ ܕܡܩܪܘܚ ܠܗܘܢ ܚܕ ܐܝܩܪܐ ܗܠܒܬ، ܕܐܡܢܝ ܝܠܗ زميلي ܝܠܗ أستاذ منير، منير إسحاق. ܫܠܡܢ ܐܝܩܪܢ ܛܠܗ. ܐܝܬܢ أستاذ شهاب ܐܘܫ، ܦܝܫܐ ܝܠܗ، ܫܠܡܢ ܛܠܗ. ܘܐܝܬ ܗܘܐ ܠܝ ܪܒܝ غازي، ܪܒܝ مؤيد، ܟܠܗ مؤيد مغديد، ܛܒܬܐ ܬܚܪܝ ܠܗܘܢ. ܝܥܢܝ ܐܝܬ ܗܘܐ ܠܗܘܢ ܐܢܝ ܚܕ ܫܘܦܐ، ܢܝܫܐ ܓܘ ܕܚܝ̈ܝ، ܓܘ ܕطائرة، ܟܡ ܡܛܦܝ ܠܝ ܠܚܕ ܕܪܓܐ ܪܒܐ ܨܦܝܝ. ܫܠܡܢ ܘܐܝܩܪܢ ܬܐ ܟܠܗ ܘܐܠܗܐ ܡܚܣܐ ܠܗܘܢ. ܐܝܓܗ ܡܛܐ ܠܝ سادس إعدادي ܗܠܒܬ، ܐܢܐ ܡܬܚܡܠܬܐ ܝܘܢ ܐܡܪܢ معدلي 100 ܗܘܐ، ܐܢܐ ܠܐ ܟܐܙܢ غير تربية رياضية. ܚܠܡܝ ܝܗܘܐ ܐܝ ܡܢܕܝ، ܫܟܝܪܐ ܠܡܪܝܐ ܐܕ ܚܠܡܐ ܐܬܐ ܠܗ ܠܕܘܙܘܬܐ، الواقع. ܝܥܢܝ ܙܠܚ ܠكلية التربية الرياضية، ܐܝܢܐ معدل ܡܩܐ ܝܗܘܐ، 100 ܝܗܘܐ؟ ܠܐ، ܠܐ، 100 ܠܐ ܝܗܘܐ، 69 ܝܗܘܐ. 69. ܘܦܠܓܝܫ. ܨܦܝܝ ܝܠܗ. لا بأس. ܐܝܬ ܗܘܐ ܠܝ ܐܙܠܢ ܠغير ܕܘܟܐ، ܒܣ ܐܢܐ ܠܐ، ܝܥܢܝ ܕܪܝܬܐ ܝܘܢ ܡܘܚܝ ܐܠܐ ܕܐܙܠܢ تربية رياضية. ܘܚܠܡܝ ܝܗܘܐ ܕܘܙܘܬܐ ܟܒܥܬ. ܘܙܠܝ ܥܒܕ ܠܝ مقابلة ܘܝܥܢܝ ܟܡ ܫܩܠܝ ܠܝ، ܫܟܝܪܐ ܠܡܪܝܐ، ܡܛܐ ܠܝ ܠܕ ܢܝܬܐ ܕܠܒܝ 86. 86، ܘܡܘܕ جامعة؟ تربية، جامعة بغداد، ܓܕܪܝܐ، تربية رياضية. ܐܝ نعم. ܗܠܒܬ ܬܡܐ ܫܒܬܐ ܩܕܡܝܬܐ ܡܕܘܡܬܐ ܝܘܢ ܗܘܐ، ܒܒܘ ܠܟܢ ܒܥܐ ܠܝ ܝܥܢܝ. ܚܕ ܡܢ أساتذة ܬܡܐ دكاترة ܝܗܘܐ، اختصاص طائرة ܝܗܘܐ. ܟܡ ܚܙܐ ܠܝ ܡܢ ܪܚܘܩܐ، ܐܡܪ ܛܠܝ، ܟܡ ܨܪܚ ܠܝ ܐܡܪ ܐܢܬ ܡܐܝܟܐ ܐܬܝܬܐ ܝܘܬ؟ ܐܡܪܢ ܐܢܐ ܡܢ ܐܢܫ̈ܐ ܕܐܪܒܝܠ ܝܘܢ، ܘܡܬܘܥܠܬܐ ܝܘܢ ܛܠ ܕنادي أربيل، ܛܠ ܕܗܕܐ. ܐܡܪ ܡܢ ܩܕܡ ܐܝܬ ܒܐܬܝܐ ܕܡܬܥܠܬ ܛܠ نادي الطلبة. ܐܘܦ. ܦܨܚܘܬܝ، ܠܐ ܟܝܕܥܢ ܡܐ ܥܒܕܢ ܗܘܐ، ܝܥܢܝ ܦܨܚܘܬܝ ܕܘܙܘܬܐ، لأنه نادي الطلبة ܚܕ نادي ܪܒܐ ܝܗܘܐ ܡܫܡܗܐ ܝܠܗ، ܘܟܠ ܚܕ، عراق، على مستوى العراق، ܟܠ ܚܕ ܡܬܥܠܢܝܬܐ ܡܬܚܡܠܐ ܗܘܐ إنه ܡܬܥܠܐ ܗܘܐ ܛܠ نادي الطلبة، لأن ܐܝܬ ܗܘܐ ܠܗ ܫܡܐ ܕܓܢܗ. وفعلا ܐܢܐ ܡܬܘܥܠܝ ܬܐ نادي الطلبة ܚܕ موسم، ܒܣ خلال ܚܕ ܫܢܬܐ ܒܘܪܒܙ ܠܗܘܢ ܐܢܝ بسبب ܕܩܪܝܐ وبسبب ܓܘܪܐ وبسبب ܕسفر ܕܝܗ، ܡܦܠܫ ܠܗ فريق نادي الطلبة، ܒܣ ܙܠܝ نادي الصناعة. ما شاء الله، نوادي، نادي ܐܚܪܢܐ ܐܢܝ أندية ܪܒܝܬܐ، ܐܢܝ أندية عراقية معروفة ܝܠܗ، ܝܥܢܝ ܐܕܝܐ ܚܙܝܢ̈ܐ ܡܝܩܪ̈ܐ ܒܝܕܥܝܐ ܝܠܗ، ܝܥܢܝ نادي الطلبة، نادي الصناعة، ܐܝܬܠܢ نادي شرطة، نادي زوراء، قوات جوية، ܘܟܠ نادي ܐܝܬ ܠܗ عدة ألعاب، كرة قدم، كرة طائرة، كرة سلة ܘܫܪܟܐ. ܪܒܐ ܕܘܙ، ܛܒܥܐ. ܟܠ أندية ܡܝܪܘܚ تقريبا ܬܘܥܠܬܐ ܝܘܢ ܬܐ نادي الصناعة، ܡܫܘܢܝܬܐ خطوط الجوية. ܒܣ خطوط الجوية ܠܐ ܦܝܫ ܠܝ كبيرة، ܙܠܝ نادي الأمانة. ܬܡܐ ܐܝ نادي الأمانة ܟܡ ܗܘܐ ܠܝ كبيرة دعم، ܘܦܨܝܚܐ ܝܗܘܐ ܓܘܝ كبيرة مدرب سمير وعد الله، ܛܒܬܐ ܬܚܪܝ ܠܗ ܕܐ ܓܘ ܕܐܡܪܝܟܐ ܝܠܗ. ܐܝܬ ܗܘܐ ܠܗ ܚܕ دور ܪܒܐ ܓܘ ܕܡܣܩܬܝ ܠܚܕ ܕܪܓܐ ܥܠܝܬܐ، ܘܠܐ ܫܒܩ ܠܗ ܐܬܝܢ، ܝܥܢܝ ܐܢܐ ܚܠܨ ܠܝ ܡܢ كلية، ܠܐ ܫܒܩ ܠܗ ܐܬܝܢ ܛܠ ܕܒܝܬܝ، ܐܡܪ ܐܢܐ ܦܝܫܬ ܛܠ ܕنادي. ܐܡܪܢ okay. ܐܬܝܢ ܗܘܐ مثلا إجازة، ܚܙܝܢ ܗܘܐ ܒܒܒܝ ܘܕܥܪܢ ܗܘܐ. ܒܣ ܒܚܪܝܘܬܐ ܗܪ ܕܒܝܠ ܕܥܪܢ ܗܘܐ ܠܕܡܬܝ. ܐܬܐ ܠܝ، ܚܠܨ ܠܝ ܐܟܐ. ܚܠܨ ܠܟܝ دراسة؟ ܚܠܨ ܠܝ دراسة ܐܟܐ. ܗܪ ܡܬܘܥܠܝ ܐܢܐ ܓܘ ܕܥܢܟܒܐ. ܐܝܟܐ ܡܬܘܥܠܝ؟ نادي أكاد. ܐܝ نادي أكاد ܠܐ ܝܗܘܐ على الحاضر، ܝܥܢܝ، ܒܪܐ ܠܗ ܚܕ ܬܚܡܠܬܐ ܡܢ ܟܠ رياضيين ܘܡܢ ܐܢܝ ܪܒܐ شباب، ܣܢܝܩܐ ܝܘܚ ܗܘܐ ܬܐ ܚܕ مؤسسة، ܟܠ ܚܦܩܐ ܠܢ ܘܡܓܡܥܐ ܠܢ، ܘܐܢܝ قابليات ܕܐܝܬ ܗܘܐ ܠܢ شباب، ܟܝܕܥܝܬܘܢ رياضة ܒܥܢܟܒܐ كبيرة، ܝܥܢܝ ܫܡܐ ܝܗܘܐ، كبيرة شبابا ܡܢ ܡܝܠܐ ܕرياضة. ܩܕܡܝܐ ܠܝܬ ܗܘܐ ܗܠܒܬ ܐܢܝ تكنولوجيا ومغريات ܕحياة ܕܐܝܠܗ، ܠܝܬ ܗܘܐ ܩܕܡܝܐ. ܟܠ ܗܘܢܗ ܐܠܐ ܕرياضة ܝܗܘܐ، ܘܐܢܫ̈ܐ، ܝܥܢܝ ܕܘܟܘܬܐ ܟܝܕܥܝ ܗܘܘ ܠܗ ܥܢܟܒܐ إنه ܟܠܗ رياضة ܓܘܗ ܝܠܗ. ܪܒܐ ܨܦܝܝ. ܪܒܝܬܐ، ܗܕܝܐ ܡܫܘܪܐ ܠܟܝ حكاية ܒܣ ܡܫܬܐܣܬܐ، تأسيس نادي أكاد، ܡܛܐ ܠܢ ܠܕܐܘܐ ܡܫܚܐ، ܠܕܐܝ مرحلة. فܐܢܐ ܠܐ ܒܥܝܢ ܩܛܥܢ ܡܚܟܝܬܟܝ، ܐܝܢܐ ܝܕܥܬ ܝܥܢܝ ܐܘܐ ܚܘܪܙܐ ܝܠܗ ܣܘܕܐ، ܝܠܗ حوار. ܘܐܢܐ ܐܝܬ ܠܝ ܚܕ ܒܘܩܪܐ ܒܘܬ ܕܐܘܐ ܡܫܚܠܦܐ. ܐܚܟܝ ܩܕܡ ܕܐܢܐ ܓܪܓ ܡܢܗܪܢ، ܝܥܢܝ من الضروري أن أوضح إنه ܒܘܬ نادي أكاد ܥܢܟܒܐ، ܐܢܐ ܓܘ ܚܕ ܡܢ ܚܠܩܝܬ̈ܐ ܕܥܒܪ، حلقات سابقة، ܥܒܕ ܠܝ استضافة ܬܐ ܪܫܐ ܕܣܝܥܬܐ ܡܕܒܪܢܬܐ، رئيس الهيئة الإدارية، ܪܒܝ شوقي يوسف، ܫܠܡܢ ܘܐܝܩܪܢ ܛܠܗ، ܘܒܘܩܪܚ ܠܗ ܐܢܝ ܒܘܩܪ̈ܐ ܘܝܗܒ ܠܗ ܚܕܟܡܐ تفاصيل ܒܘܬ تأسيس، ܒܘܬ تمويل، ܒܘܬ فرق. ܐܝܢܐ ܥܡ ܕܐܗܐ، ܩܐ ܕܐܢܝ ܕܠܐ ܝܠܗ ܚܙܝܐ ܠܗ ܚܠܩܬܐ، ܘܟܕ ܡܝܩܪܘܬܟܝ ܝܘܬ أيضا عضو هيئة إدارية، ܗܪ ܒܬ ܡܒܩܪܢ ܒܘܬ تأسيس نادي ܥܢܟܒܐ ܕܐܟܝ ܡܫܘܪܐ ܠܗ ܘܕܐܟܝ ܡܛܐ ܠܗ، ܐܝܐ ܕܗܢ ܕܐܝܬ ܗܘܐ ܡܚܟܘܝܐ ܝܠܗ ܡܬܡܡ. ܗܠܒܬ تأسيس ܥܢܟܒܐ، ܟܡܐ ܐܡܪܢ ܚܠܡܐ ܝܗܘܐ ܛܠ ܟܠ ܡܬܥܠܢ̈ܐ ܕܓܘ ܕܝܗ. ܐܬܐ ܠܗ ܚܕ فترة ܡܬܘܚܡܠ ܠܢ ܬܡܠܗ ܗܘܐ ܠܢ ܚܕ نادي ܡܢ جامع ܠܢ، جامع ܐܢܝ شباب. ܐܝܬ ܗܘܐ ܠܢ كبيرة رياضيين ܐܢܝ ܥܬܝܩ̈ܐ مخضرمين ܐܡܪܢ ܘܡܢ شباب ܬܘܚܡܠ ܠܢ ܓܡܥ ܠܢ ܚܕ ܕܘܟܐ. ܝܗܘܐ ܬܚܪܢ ܓܘ ܕܥܕܬܐ ܕܡܪܝ ܓܝܘܪܓܝܣ ܟܠܢ ܓܡܥ ܠܢ ܒܩܪܝܬܐ ܡܢ ܚܘܪܝ ܐܠܗܐ ܡܚܣܐ ܠܗ، ܚܘܪܝ ܪܘܦܐܝܠ، ܐܡܪ ܗܠܘܟܘܢ ܐܝܬܘܢ ܓܘ ܕܥܕܬܐ. تقريبا 60 ܢܦܪ̈ܐ ܝܘܚ ܗܘܐ. ܥܒܕ ܠܢ هيئة تأسيسية ܒܗܝ ܡܢܕܝ. ܐܢܐ ܗܠܒܬ ܚܕ ܡܢ ܗܘܝܢ ܚܕ ܡܢ الأعضاء الهيئة التأسيسية. نعم. ܘܒܪܐ ܠܗ ܐܕ ܡܢܕܝ، ܘكبيرة ܦܨܚ ܠܢ ܝܥܢܝ ܒܬܪ ܕܗܝܓܗ ܥܒܕ ܠܢ إعلان تأسيس ܕنادي ܘܚܕ ܦܨܚܘܬܐ كبيرة، كبيرة ܪܒܬܐ ܝܗܘܐ ܛܠ ܟܠ ܡܬܥܠܢ̈ܐ ܘܡܫܘܪܐ ܠܢ ܒܥܒܕܐ فرق ضد بنات الطائرة وبنات السلة ܘܚܢܐ ܡܐ ܕܟܐ ܒܥܐ ܠܗ نادي ܟܡ ܥܒܕܚ ܠܗ. ܐܝܬ ܗܘܐ كبيرة ܬܥܣܝܬ̈ܐ ܒܐܘܪܚܢ، ܒܣ ܓܘ ܕجهود ܘܓܘ ܕܦܠܚܬܐ ܕܐܢܝ ܗܕܡ̈ܐ ܡܝܘܩܪ̈ܐ، ܟܡ ܥܒܕܚ ܠܗܘܢ ܣܢܝ ܛܠ ܓܢܢ ܐܢܝ ܡܢܕܝܢ̈ܐ. ܗܠܒܬ ܐܢܐ ܪܚܩ ܠܝ ܚܕ فترة ܡܢ ܕܝܗ ܫܢ̈ܐ ܡܢ ܕنادي، بسبب ܝܥܢܝ مثلا عائلة، ارتباطات عائلية. ارتباطات ܓܘܝܪܝ ܘܡܬܐ ܠܝ ܝܠ̈ܐ، ܚܢܟܐ ܪܚܩ ܗܘܐ ܠܝ. فܐܢܝ ܫܢ̈ܐ ܚܢܟܐ ܪܚܩܬܢ ܗܘܐ، ܠܐ ܝܕܥ ܠܝ ܡܐ ܒܪܐ ܠܗ ܓܘ ܕنادي. ܒܣ ܒܚܪܝ ܕܥܪܝ، ܟܕ ܚܙܐ ܠܝ ܒܓܢܝ إنه ܐܝܒܝ ܐܢܐ ܕܥܪܢ، ܕܥܪܝ ܠܕنادي ܘܡܬܘܥܠܝ ܬܐ نادي. ܗܠܒܬ ܐܢܐ ܡܬܘܥܠܝ بطولة كردستان ܘܐܢܐ ܐܝܬ ܗܘܐ ܠܝ ܐܪܒܥܐ ܝܠ̈ܐ، ܝܥܢܝ بطولة كردستان ܦܠܛ ܗܘܐ ܠܢ أول ܕܗܝ ܡܢܕܝ، ܐܝܐ ܡܢ ܝܠܗ ܡܢܫܝܢܐ ܝܥܢܝ. ܚܢܐ ܟܒܬ ܚܪܬ محطات. ܚܪܬܐ ܐܕܝܘܡ ܝܘܡܐ ܗܪ، ܒܬ ܐܕܝܘܡ ܝܘܡܐ ܐܘܐ ܩܢܛܪܘܢ ܕܩܐܡ، المقر الحالي ܕنادي أكاد ܥܢܟܒܐ الرياضي، ܝܥܢܝ ܝܠܗ ܡܠܝܢܐ، ܝܠܗ ܨܦܝܝ، ܐܝܬ ܠܗ ܡܫܛܚܐ، مساحات ܨܦܝܝ، ܘܚܪܬܐ ܡܒܩܪܢܟܝ ܝܥܢܝ ܟܡܐ ܝܠܗ ܡܬܥܠܝܬ̈ܐ، ألعاب ܓܘܗ، ܟܡܐ ܐܝܬ ܝܥܢܝ ܝܗܠܐ ܕܟܪ̈ܐ، ܝܥܢܝ فرق رجالية ܘܝܗܠܐ ܢܫܝ̈ܐ، نسائية، ܗܕܟܐ ܕܝܠܝܬ̈ܐ، تفاصيل ܐܢ ܟܒܬ ܡܢܗܪܬ ܒܘܬ ܕܝܗ. ܗܠܒܬ ܐܝܬܢ ܕܐ فرق نسائية طائرة، كرة الطائرة، ܐܝܬܢ ܬܪܝ فريق، فريق الشابات ܐܢܐ مشرفة ܐܠܗ، وفريق المتقدمات ܐܝܬܢ. ܗܠܒܬ ܐܝ فريق المتقدمات ܫܬܩܐ ܦܠܛ ܗܘܐ ܠܢ أول العراق، ܟܡ ܣܥܕ ܠܢ إنه ܡܫܪܟܚ ܓܘ بطولة الأندية العربية ܓܘ ܕإمارات. ܒܣ ܠܐ ܡܬܐ ܠܢ ܚܕ نتيجة. ܬܡܐ زحمة ܗܘܐ ܠܐܢܗ ܐܝܬ ܗܘܐ ܝܗܠܐ ܒܣ ܚܕ ܡܢܕܝ ܪܒܐ ܝܠܗ ܛܠܢ. أكيد ܝܠܗ إنجاز، ܝܠܗ ܡܨܚܢܐ ܪܒܝܬܐ. ܘܐܝܬܢ فريق ܪܫܐ بنات وشباب، ܕܐ ܡܫܪܟ ܠܗܘܢ ܦܠܛ ܠܗܘܢ أول ܓܘ ܕفئات العمرية ܓܘ ܕكركوك. ܡܬܐ ܠܗܘܢ أول ܐܢܝ فئات عمرية ܙܥܘܪ̈ܐ، ما شاء الله ܐܠܗ. أول مشاركة ܗܘܐ ܛܠܗ ܡܬܐ ܠܗܘܢ أول. ܘܐܝܬܢ فريق السلة متقدمات ܘܡܢܕܝ ܒܣܝܡܐ ܘܟܠܒܝ ܘܠܒܐ ܟܦܬܚ ܓܘ ܕܐ، ܥܒܕ ܠܢ فئات عمرية، ܝܥܢܝ أعمار ܐܢܝ ܙܥܘܪ̈ܐ، ܐܝܬܢ ܬܠܬܐ فرق ܐܢܝ أعمار ܙܥܘܪ̈ܐ. ܝܥܢܝ سلة وأكاديمية. ܒܐܢܝ أكاديميات ܟܫܩܠܘܟ ܐܢܝ عناصر ܐܝ ܒܐܡܪܢܘܟ، ܦܝܕܝ ܠܢ ܬܐ مستقبلا، رياضة ܓܘ النادي مستقبلا. إذا كانت طائرة، سلة، ܒܫܩܠܘܟ ܡܢ ܐܢܝ فئات عمرية ܘܒܥܒܕܚ ܠܗܘܢ ܚܕ قاعدة ܬܐ مستقبل. ܘܐܝܬܢ فريق منضدة ܗܠܒܬ، ܐܝܬܢ مدربة منتخب عراقي ܗܘܐ سابقا، كابتن هدى، ܐܝܬ ܗܡܝܢܐ كبيرة ܒܢܬ̈ܐ ܡܘܛܦܐ ܠܗ منتخب وطني منضدة. ܗܡ ܐܝܬܢ فريق ܕشطرنج، ܛܒܬܐ ܬܚܪܝ ܠكابتن نبيل ܬܥܠܘܐ، نبيل عزيز، ܚܒܪܐ ܡܝܩܪܐ، ܐܝܬ ܗܘܐ كبيرة إنجازات، ܒܣ ܡܘ ܥܒܕܚ، ܐܝ سفر ܐܢܫ̈ܐ خاص ܕرياضة ܟܡ ܬܘܪܝ ܠܗ، ܝܥܢܝ، ܟܠܗ ܟܡ ܫܒܩܝ ܠܗ. تأثير، أكيد. ܨܦܝܝ ܪܒܝܬܐ، ܐܚܢܢ ܗܪ ܕܘܬ حكاية ܒܘܬ ܝܗܠܐ ܢܫܝܐ، الفرق النسوية، ܗܪ ܟܠܚ ܓܒ ܕܝܗܠܐ ܢܫܝܐ، ܠܝܬܢ ܐܣܘܪܐ ܒفرق رجالية، باعتبار ܡܝܩܪܘܬܟܝ ܝܘܬ ܡܪܬܐ سيدة. كرة يد ܚܫܒܢ ܓܘܬܐ ܕܐܝܕܐ ܠܝܬ ܠܘܟܘܢ. ܨܦܝܝ ܪܒܝܬܐ، ܗܕܝܐ ܐܢܝ ܡܬܥܠܝܬ̈ܐ، ܝܥܢܝ اللاعبات، ܡܬܥܠܢܝܬ̈ܐ ܡܐ ܐܡܪܚ ܠܗܘܢ، ܐܢܝ ܝܥܢܝ ܝܠܗ أسلوب الهواية ܐܬܝ ܓܒܝܟܘܢ ܒܢܕܝ ܡܬܥܠܝ ܠܗ أسلوب الاحتراف، بمعنى إنه ܝܗܒܝܬܘܢ ܠܗܘܢ ܦܪܐ، ܝܥܢܝ ܐܓܪܐ، ܒܣܘܡܬܐ، راتب أو مكافآت أو عقود؟ ܗܠܒܬ ܟܐܬܝ، ܐܢܝ ܕܐܬܐ ܠܗܘܢ ܡܢ ܕܥܢܟܒܐ، ܟܐܬܝ ܪܓܒܬܗ، ܒܣ نادي ܗܡ ܟܚܝܪܐ ܐܠܗ إنه ܕܟܫܗܝ ܘܡܫܝ ܠܗ ܓܢܗ ܡܩܕܡܝ ܚܕ ܡܢܕܝ ܬܐ نادي، ܟܝܗܒܚ ܠܗܘܢ ܗܠܒܬ رواتب، ܘܡܬܘܚ ܡܢ ܕܘܟܘܬܐ ܗܡ لاعبات ܐܢ ܣܢܩ ܠܢ ܝܥܢܝ. ܝܥܢܝ ܐܚܢܝ، ܝܥܢܝ كبيرة ܟܐ ܝܘܚ ܗܘܐ ܐܢܫ̈ܐ ܕܓܢܢ، ܝܥܢܝ ܗܘܝ ܗܘܐ ܟܠܗ ܓܘ ܕܝܗ، ܒܣ للأسف ܝܥܢܝ ܒܘܪܒܙ ܠܗܘܢ ܒܢܬܢ لاعباتܢ، ܝܥܢܝ ܐܝܬ ܗܘܐ ܠܢ المستويات منتخبات، منتخب عراق ܘܕܝܗ، ܒܣ بحكم السفر، بحكم ܕܓܘܪܗ، بحكم ܕܝܗ، ܐܢ التزامات، التزامات ܕܝܗ. ܨܦܝܝ ܪܒܝܬܐ، ܝܥܢܝ ܐܢܐ ܐܝܟ ܕܝܕܥܢ ܡܢ متابعة ܕܝܝ، ܐܝܐ ܣܝܥܬܐ ܡܕܒܪܢܬܐ ܕܩܐܡ، الهيئة الإدارية الحالية، ܝܠܗ ܕܘܪܬܐ ܕܬܫܥܐ، أعتقد الدورة التاسعة. ܡܢ ܐܝܡܢ ܕܗܘܝܬܐ ܡܝܩܪܘܬܐ ܚܕܡܬܐ ܓܘ ܣܝܥܬܐ ܡܕܒܪܢܬܐ ܕܒܝܬ ܨܡܚܐ ܕنادي؟ ܡܢ 2017 ܐܢܐ ܗܘܐ ܠܝ بإدارة. 2017، ܐܚܢܢ ܐܕܝܘܡ ܝܘܚ 2024. ܫܩܠ ܠܝ ܗܠܒܬ إشراف ܠܒܢܬ̈ܐ ܕطائرة. ܐܢܐ أصلا ܐܬܝܬܐ ܝܘܢ ܬܐ ܚܛܪܗ، لأنه ܐܢܐ لاعبة طائرة. ܦܒܥܐ ܚܕܡܢ ܒܢܬ̈ܐ ܕطائرة. ܝܗܒܢ ܚܕ قصة ܡܢ خبرتي، ܐܘ ܚܕܡܢ بشكل أو آخر ܝܥܢܝ، ܘܗܘܝ ܡܢܗ. ܘܐܢܐ ܟܘܝܐ ܒܨܚܘܬܝ ܪܒܬܐ إنه ܗܘܝܢ ܓܘ أجواء رياضية ܟܕܝ، ܝܥܢܝ، ܡܢ ܐܢܐ ܙܥܘܪܬܐ ܕܒܥܝ رياضية، ܦܐܝ رياضة ܒܕܡܝ ܝܠܗ ܘܠܐ ܒܝ ܪܚܩܢ ܡܢܗ ܝܥܢܝ. ܦܡܩܕ ܐܝܒܝ ܟܘܝܢ ܡܢܗ. ܠܐ ܒܣ ܡܢ فريق الطائرة، ܐܬ ܕܘܣܘܬܐ، ܟܠ فرق النادي ܚܫܒܢ فرق ܕܝܕܝ، ܒܣ فريق الطائرة ܐܝܬ ܚܕ ܫܘܦܐ ܐܚܪܢܐ ܝܥܢܝ. ܫܘܦܐ ܦܪܝܫܐ ܓܢܗ ܕܝܗ. ܨܦܝܝ ܪܒܝܬܐ، ܩܕܡ ܦܠܛܚ ܠܚܕ ܡܢܝܚܬܐ ܟܪܝܬܐ، ܚܕ ܦܨܘܠܐ، ܒܥܝܢ ܒܩܪܢ ܒܘܬ، ܐܡܪܚ ܠܗ ܡܒܘܥܐ ܕܡܘܠܐ ܘܣܢܕܬܐ ܚܘܟܡܝܬܐ، مصادر التمويل والدعم الحكومي، ماذا عنه؟ ܐܝܟ نادي. مصادر التمويل، تمويل ذاتي ܝܠܗ، ܐܝܬܢ مسابح ܘܐܝܬܢ، ܝܥܢܝ غير مصالح معينة، منشآت، ܡܢܕܝ مؤجرة ܝܠܗ، ܝܥܢܝ مؤجرة، ܡܝܬܝ وارد. ܐܢܝ واردات ܟܐ ܝܗܒܚ ܠܗܘܢ رواتب ܛܠܐ ܕلواعيب، ܟܐ ܝܗܒܚ، ܐܝܬܢ موظفين، ܝܥܢܝ ܚܕܡܝ ܠܗ ܕܝܠܗ نادي. ܒܣ ܝܥܢܝ ܐܚܟܝ. ܣܢܕܬܐ ܪܘܫܡܝܬܐ ܡܢ ܚܘܟܡܐ. ܪܘܫܡܝܬܐ، ܐܢ ܒܥܘܚ ܓܡ ܩܕܡܘܚ، ܝܥܢܝ ܡܩܕܡܘܚ طلب إنه ܐܝܬܢ مشاركات، على سبيل المثال، ܟܘܬ ܙܠܢ ܠإمارات، نادي ܠܐ ܒܛܩܬܝ ܥܒܕ ܠܗ ܟܠܗ مصروفات ܕܐܝ ܐܙܪܐ، وفد ܪܒܐ ܘبخارج قطر، ܦܛܠܒ ܠܢ ܘܟܡ ܝܗܒܝ ܠܢ. ܪܒܐ ܨܦܝܝ. ܛܠܒ ܠܢ من حكومة، من اللجنة الأولمبية الرئيسية، ܝܥܢܝ ܟܡ ܝܗܒܝ ܠܢ ܘܦܣܐ ܠܗܘܢ أمورن. ܒܣ ܐܝܬ ܗܘܐ نفس ܕܝܗ مثلا ܬܠܬܐ ܝܗܘܐ، ܫܢܬܐ ܕܥܒܪܗ فريق السلة ܦܠܛ ܠܗ أول العراق، ܠܐ ܡܨܝ ܠܗ، ܠܐ ܝܠܗ ܒܥܝܢ مشارك ܓܘ بطولة العربية، ܒܣܒܒ ܦܪܐ ܟܚܠܐ ܟܡܐ ܒܨܘܪܘܬܐ ܐܝܬ ܗܘܐ. لأسباب مالية ܐܝܓܗ ܕܐܡܪܚ ܠܗ ܪܒܐ ܓܗ̈ܐ. ܐܝ ܡܢܕܝ ܡܦܫܡܢܐ ܝܠܗ ܗܠܒܬ فريق ܓܒܪܐ ܝܠܗ، ܡܘ ܝܐܡܪܝ ܠܗ، ܝܥܢܝ، خلقه ܟܐܙܠ، إحباط ܓܒܪܐ ܒܗ، ܠܐ ܟܐ ܒܗ ܡܩܕܡܝ. ܝܥܢܝ، نتمنى إنه ܡܢ ܕحكومة ܐܘ ܡܢ ܐܢܝ مسؤولين، دائماً ܚܝܪܝ ܐܠ ܕلواعيب، ܚܝܪܝ ܠفريق، إنه ܟܐܬܝ مصرفي طاقته، ܕܝܬܘ مجري. ܗܠ ܕܘܣ ܝܠܗ إنه تجند ܘتعليم، ܒܣ نفس الوقت ܡܥܠܝ ܪܫܐ ܕܟܘܪܕܣܬܢ، ܡܥܠܝ ܫܡܐ ܕܥܢܟܒܐ، ܐܝܟ ܡܕܝܢܬܐ ܕܐܪܒܝܠ ܘܐܝܟ ܐܩܠܝܡܐ. ܐܝ ܡܢܕܝ ܘܠܝܬܐ ܝܠܗ ܗܕܟ منشأة ܐܘ ܗܕܟ حكومات ܗܘܝ ܠܢ، ܝܥܢܝ فارطة ܚܛܪ ܡܣܥܕܝ ܠܢ ܡܫܪܟܚ بطولات ܐܚܢܝ. ܪܒܐ ܨܦܝܝ. ܪܒܝܬܐ، ܐܕܝܐ ܐܘܐ ܣܗܡܐ ܩܕܡܝܐ ܕܚܠܩܬܐ ܝܗܘܐ ܚܕ ܟܪܘܟܝܐ ܒܣܝܡܐ، ܚܕ جولة ممتعة، ܝܥܢܝ ܣܗܡܐ ܙܘܕܐ ܓܘ ܡܙܠܬܐ، مسيرة ܕܡܝܩܪܘܬܟ، ܘܚܕ ܣܗܡܐ ܡܢܗ ܓܘ ܡܙܠܬܐ ܕܒܝܬ ܨܡܚܐ ܕܐܟܕ ܥܢܟܒܐ ܐܬܠܝܛܝܐ، نادي أكاد عنكاوة الرياضي. ܦܠܛܚ ܚܕ ܦܨܘܠܐ ܡܢ ܪܘܚܨܬܟ ܘܚܪܬܐ ܕܕܝܪܚ. ܚܙܝܢ̈ܐ ܡܝܩܪ̈ܐ، ܚܕ ܡܢܝܚܬܐ ܟܪܝܬܐ ܘܦܨܘܠܐ ܘܒܬܪ ܗܕܟ ܒܬ ܕܝܪܚ ܡܢܕܪܫ. ܦܘܫܘܢ ܥܡܢ. ܡܢܕܪܫ ܕܝܪܚ ܥܡܘܟܘܢ ܚܙܝܢ̈ܐ ܚܒܝܒ̈ܐ ܠܬܡܡܬܐ ܕܐܗܐ ܚܠܩܬܐ ܡܢ ܣܘܕܐ ܕܝܠܢܝܐ، ܟܕ ܥܡܢ ܝܠܗ ܡܚܦܛܢܬܐ ܐܬܠܝܛܝܬܐ، ناشطة رياضية، ܐܢ ܓܘ ܡܬܥܘܠܐ ܠܥܒܢ، ܐܢ ܓܘ ܡܠܘܦܐ تدريبا، ܝܢ ܡܕܪܫܬܐ تدريسا، ܝܢ ܡܕܒܪܢܘܬܐ إدارة، ܪܒܝܬܐ ܡܝܩܪܬܐ ܒܝܢ ܨܠܝܒܐ ܫܒܘ، ܗܕܡܬܐ ܕܣܝܥܬܐ ܡܕܒܪܢܬܐ ܕܒܝܬ ܨܡܚܐ ܕܐܟܕ ܥܢܟܒܐ ܐܬܠܝܛܝܐ. ܡܢܕܪܫ ܡܩܒܠܚ ܠܟܝ ܒܫܝܢܐ ܪܒܝܬܐ، ܣܗܡܐ ܩܕܡܝܐ ܝܗܘܐ ܒܣܝܡܐ. ܒܣܝܡܐ ܪܒܐ. ܐܚܢܢ ܒܪܝܢܬܐ ܝܠܗ ܕܓܘܗ ܓܘ ܕܐܝܐ ܡܚܟܝܬܢ ܡܚܙܚ ܚܕ ܦܝܠܡܐ ܟܪܝܐ، ܚܕ مقطع، ܚܕܟܡܐ ܠܘܩܛ̈ܐ، ܝܥܢܝ ܒܘܬ ܒܝܬ ܨܡܚܐ ܕܐܟܕ ܥܢܟܒܐ، ܝܢ ܒܘܬ ܡܬܥܠܬܐ ܕܓܘܬܐ ܦܪܚܬܐ، الكرة الطائرة تحديداً. طالما ܝܗܘܐ ܕܪܫܬܟ ܓܘ ܒܓܕܕ، ܓܘ ܟܠܝܬܐ ܕܬܪܒܝܬܐ ܐܬܠܝܛܝܬܐ ܕܒܝܬ ܨܘܒܐ ܕܒܓܕܕ، جامعة بغداد. ܒܗܝ ܥܕܢܐ ܕܕܪܫܬܟ ܬܡܐ ܐܢܬ ܕܟܝܪܟ ܫܡܢ̈ܐ ܕܚܕܟܡܐ ܒܝܬ ܨܡܚ̈ܐ، أندية ܡܛܘܠܬܐ ܕܓܘܝܗܝ ܒܬܝ ܨܡܚ̈ܐ. ܐܪܐ، ܗܠ ܗܘܝܬܐ ܝܠܗ ܦܪܣܬ ܕܡܛܝܬ ܗܠ ܐܡܪܚ ܡܓܘܒܝܐ ܕعراق، ܐܡܪܚ للمنتخب العراقي؟ ܐܢܐ ܒنادي أمانة ܝܢ ܒܐܚܪ ܫܢܬܐ ܡܢ ܩܪܝܬܝ نادي أمانة بغداد. نادي أمانة بغداد، ܝܗܘܐ مدربي أستاذ سمير وعد الله، ܛܒܬܐ ܕܟܪܝ ܠܗ. ܐܡܪ ܛܠܝ ܒܝܢ ܐܝܬ ܕܐܙܠܬ منتخب ܥܒܕܬ تدريب، ܐܡܪܢ منتخب طائرة، ܐܡܪܢ منتخب وطني، ܐܡܪ ܐܝ، ليش لا، ܐܡܪ ܐܝܬ إمكانيات، مؤهلات إنه ܡܕܪܒܬ ܡܢܕܝ. ܗܠܒܬ ܕܐܝ ܡܢܕܝ ܗܘܝܐ منتخب، ܝܥܢܝ ܟܠ ܫܢ̈ܐ ܐܢܐ ܡܬܘܥܠܝ، ܡܬܘܚܡܠܝ ܒܕܐܝ ܝܘܡܐ، لأنه ܕܘܣܘܬܐ ܟܐ ܒܕ، ܐܝܓܗ ܕܐܚܢܝ لاعبات ܝܘܚ ܓܘ ܕܐܪܒܝܠ، تمثيل ܥܒܕܚ ܐܪܒܝܠ، ܠܐ ܝܗܘܐ ܠܢ ܐܕ أهمية ܪܒܬܐ، ܡܩܕ ܝܗܘܐ أهمية ܛܠ لاعبات ܕܒܓܕܕ. ܒܓܕܕ ܐܝܬ ܗܘܐ ܐܫܬܐ ܫܒܥܐ أندية، اهتمام ܟܠܗ ܓܘ ܕܐܢܝ لاعبات. ܒܣ فرق ܕمحافظات، ܚܕ ܡܢܕܝ ܕܘܣܘܬܐ، ܝܥܢܝ حكينا ܩܨܐ، ܐܝܬ ܗܘܐ إهمال؟ ܐܝܬ ܗܘܐ إهمال، ܠܐ ܐܝܬ ܗܘܐ اهتمام، يعني خلاص، يعني لاعبات مجرد لاعبات يمثلون محافظاتهم، ما يأهلونا يعني نلعب منتخب. بس ܐܢܐ ܩܕ ܙܠܝ ثبت لي إنه ܝܘܬ ܗܘܐ ܡܝܩܪܘܬܟ استثناء. ܐܝ، ܙܠܝ ܬܡܐ، يعني فرض لي ܓܢܝ، يعني فرض لي ܓܢܝ ܓܘ ܡܬܥܘܠܐ ܠܐ ܓܘ، يعني ܐܟܐ ܬܡܐ واسطات، ܠܐ، ܐܢܐ ܓܘ جهودي ܡܬܘܥܠܝ ܘܡܛܐ ܠܝ منتخب عراق. ܟܡ ܕܪܒ ܠܢ، ܐܠܗܐ ܡܚܣܐ ܠܗ، دكتور نوري الشوك، ܚܕ مدرب ܡܫܡܗܐ ܝܗܘܐ ܘܪܫܡܝܐ ܝܗܘܐ كبيرة، ܐܠܗܐ ܟܡ ܚܣܐ ܠܗ. ܒܣ ܠܐ ܒܪܐ ܠܗ فرصة إنه ܡܫܪܟܢ بطولات خارجية ܒܘܩܬܐ ܬܚܪܝܬܘܢ. ܐܝܬ ܗܘܐ حصار ܠܟܠ، ܐܝܐ ܝܗܘܐ ܓܘ 90، يعني بالتسعينات. ܐܝܬ ܗܘܐ حصار شامل للعراق، من ضمنه الرياضة، فܠܐ ܒܪܐ ܠܗ مشاركات خارجية، ܐܢ ܡܢܕܝ ܚܕ ܡܢܕܝ ܡܦܫܡܢܐ ܝܗܘܐ ܛܠܝ ܕܘܣܘܬܐ. ܘܕܝܘܪܝ ܐܟܐ، يعني ܐܢܐ كبيرة مواقف ܒܪܝܐ ܠܗ ܡܢܝ ܓܘ ܕܡܬܥܘܠܐ. ܦܩܕ ܡܛܐ ܘܡܫܦܪ، حكت لنا ܚܕܟܡܐ مواقف ܘܢܘܝ طريفة ܡܛܐ ܘܡܫܦܪ. ܡܢܕܝ، يعني ܐܢܐ ܡܦܨܚܝ ܠܗ ܘܟܘܬ ܬܚܪܢ ܘܪܫܢ ܓܢܝ ܐܢܐ، يعني ܚܕ ܡܢܕܝ ܪܒܐ ܥܒܕܬ ܘܠܐ ܒܘ ܐܢܝ لاعبات ܕܐ ܠܐ ܒܘ ܥܒܕܝ ܠܗ. ܣܒܒ التهاب ܓܘ ܕܢܝ. مثلا ܐܝܬ ܗܘܐ ܠܢ ܚܕ ܫܢܬܐ ܡܢ ܫܢ̈ܐ، ܐܝܬ ܗܘܐ ܠܢ بطولة ܕمحافظات ܝܗܘܐ ܒܪܐ ܠܗ ܓܘ ܣܡܝܠ. ܣܡܝܠ. ما مناسبة ܢܦܠ ܠܗ ܐܕ بطولة؟ ܓܘܪܬܐ ܕܐܚܘܢܝ. ܓܘܪܬܐ ܕܐܚܘܢܝ ܐܢܐ ܗܘ ܝܘܡܐ ܡܣܘܦܪܐ فريقي ܘܐܢܐ ܡܪܬܐ ܠܐ ܐܙܠܢ يعني. ܒܘܪܟ ܠܗ ܩܕܡܬܐ ܐܚܘܢܝ، ܐܢܐ ܕܐܟܝ ܒܘܪܟ ܠܗ ܒܥܕܬܐ ܘܫܩܠ ܠܝ ܓܢܛܝ ܘܙܠܝ ܟܡ ܫܒܩܢ، يعني ܒܘܪܟܐ ܕܐܚܘܢܝ ܟܡ ܫܒܩܢ. ܒܘܪܟܐ ܘܚܠܘܠܐ ܠܐ ܗܕܟܐ. ܒܘܪܟܐ، ܒܣ ܟܡ ܚܙܝܢ حفلة ܠܐ ܟܡ ܚܙܝܢ ܒܘܪܟܐ ܕܐܚܘܢܝ ܘܙܠܝ ܟܡ ܫܪܟܢ. ܐܝ، ܕܐܟܝ ܕܟܐܙܐ ܐܡܪܢ ܫܒܩܢܝ ܐܢܐ ܒܐܙܠܢ فريقي ܒܬ ܚܣܪ ܐܢܐ ܠܐ ܝܘܢ ܡܢܝ. ܐܘܐ ܝܠܗ الالتزام بالواجبات. ܐܝ، حبي ܛܠܝ، يعني حتى ܐܝܬ ܗܘܐ ܠܝ ܚܕ ܫܢܬܐ ܡܢ ܫܢ̈ܐ ܐܝܬ ܗܘܐ ܠܢ تعزية، ܟܡ ܫܒܩܢ تعزية ܙܠܝ ܡܬܘܥܠܝ، لأنه ܫܪܢ ܣܢܝܩܐ ܝܠܗ ܐܠܝ فريقي. ܗܕܟ ܝܠܗ. يعني ܐܘܐ ܐܡܪܝ ܠܗ الشعور بالمسؤولية ܪܒܝܬܐ. ܛܠܒܢ ܡܢ ܐܢܝ لاعبات ܕܐ ܗܘܐ ܠܗܘܢ ܚܕ قصة ܐܕܪ ܐܫܛܐ ܛܠܬ فريق ܟܘܕ ܗܘܐ ܠܢ تمرين، ܗܘܐ ܠܢ بطولة، ܠܐ ܗܘܝ اهتمام ܛܠ ܡܢܕܝܢ̈ܐ، ܠܐ ܗܘܐ ܠܗܘܢ أهمية. ܐܢܝ لاعبات ܝܠܗܘܢ، لازم ܥܒܕܝ تصرف لاعبات ܝܠܗܘܢ، ܫܥܪܝ مسؤولية إنه فريق مسؤول ܝܠܗ ܡܢܗ، ܐܢ ܠܐ ܙܠ ܠܗܘܢ تمرين، ܠܐ ܒܪܚ ܚܕ تأخر ܓܘ ܕأداء، يعني رياضة ܒܣ ܠܐ ܝܠܗ ܡܬܥܘܠܐ، التزام ܝܠܗ، احترام ܝܠܗ، تقويم الشخصية ܝܠܗ، يعني خلال ܕرياضة ܒܪܢܫܐ ܓܡܚ ܗܘܐ. ܐܢܐ ܡܛܐ ܠܝ ܠܕܐܝ ܝܘܡܐ عن طريق ܕرياضة. يعني ܕܘܣܘܬܐ ܟܐ ܒܬ ܫܩܠܚ ܫܘܦܐ ܕܝܟ ܓܘ ܟܢܘܫܝܐ، ܡܨܚ ܐܡܪܚ ܓܘ مجتمع، ܒܐܘܪܚܐ ܕܐܬܠܝܛܘܬܐ، رياضة، ܘܐܦܐ ܝܠܗ ܚܕ ܓܓܠܐ، ܚܕ مجال ܪܒܐ ܡܝܩܪܐ ܘܪܒܐ ܛܒܐ ܘܪܒܐ ܐܝܬ ܠܗ ܫܘܦܐ ܓܘ ܚܝ̈ܐ ܕܥܡܐ، في حياة الشعوب ܓܘ ܟܠܗ ܕܘܢܝܐ. ܪܒܐ ܕܘܣܬ ܪܒܝܬܐ. ܗܕܝܐ ܚܕ ܒܘܩܪܐ ܠܐ ܝܗܘܐ ܓܘ ܚܘܪܙܐ، ܓܘ منهاج ܕܝܝ. ܗܕܝܐ ܐܬܐ ܠܗ ܠܒܠܝ، ܝܥܢܝ ܩܐ ܓܚܟܐ ܥܒܕܢ ܠܗ ܓܢܝ، ܝܥܢܝ ܐܢܐ ܝܕܥܢ ܟܦܗܡܢ الطائرة وتفاصيل ܕܝܗ، إنه ܝܕܥܢ ܐܝܬܢ ܐܝܟ مراكز، ܐܝܬܢ ܡܣܬܪܢܘܬܐ، دفاع وحائط صد، ܐܝܬܢ ܐܡܪܝ رفاع أو رافع، ܐܝܬܢ كباس أو كابس، ܐܝܬܢ ليبرو. ܡܝܩܪܘܬܟ، ܐܢܝ ܡܕܢܬ ܗܘܐ، ܐܢܐ شامل ܝܢ. ܐܢܐ ܠܐ ܝܕܥܢ ܗܘܐ ܠܗ. ܐܢܐ شامل ܝܢ ܗܘܐ. ܐܗܐ، ܠܝܬ ܗܘܐ ܠܟ ܚܕ، ܝܥܢܝ ܟܠ مركز معين. ܩܕܡܝܐ ܠܝܬ ܗܘܐ تخصص ܓܘ ܡܬܥܘܠܐ. ܒܣ مثلا ܐܢܐ ܡܘܚܝܬܐ ܝܘܢ بدفاع ܒܘܫ ܙܘܕܐ. دفاعي كبيرة ܒܘܫ ܩܘܝܐ ܝܗܘܐ، وإرسالي صاروخ ܝܗܘܐ. ܐܘܐ ܝܗܘܐ سؤال عارض ܐܝܟ ܕܐܡܪܝ. ܟܒܣܝ ܠܐ ܝܗܘܐ ܚܪܝܒܐ، ܒܣ دفاعي ܒܘܫ ܛܘܡܝܐ ܝܗܘܐ. ܗܕܝܐ ܕܥܪܢ ܠܒܝܬ ܨܡܚܐ ܕܐܟܕ ܥܢܟܒܐ ܐܬܠܝܛܝܐ، نادي أكاد عنكاوا الرياضي، ܐܝܟ ܚܕ ܫܘܬܐܣܐ ܐܬܠܝܛܝܐ، مؤسسة رياضية، ܐܡܪܚ ܦܥܘܠܬܐ، فاعلة. ܬܪ̈ܥܢܐ ܕܝܗ ܦܬܝܚܐ ܝܠܗ ܬܐ ܡܫܝܚܝ̈ܐ ܐܚܟܝ، مسيحيين، ܝܠ̈ܐ ܘܒܢܬ̈ܐ، ܝܢ ܬܐ ܟܠܗ ܡܟܘܝܢ̈ܐ، مكونات ܐܚܪ̈ܢܐ، المستوى والإمكانية هي اللي تقرر؟ ܗܠܒܬ، نادي أكاد ܕܘܙ ܒܥܢܟܒܐ ܝܠܗ، ܒܣ ܦܬܝܚܐ ܝܠܗ ܬܪ̈ܥܢܐ ܛܠ ܟܠܗ ܐܢܫ̈ܐ ܕܥܝܫܝ ܓܘ ܕܥܢܟܒܐ. ܪܒܐ ܨܦܝܝ. ܘܩܒܠܚ ܠܗܘܢ كبيرة، ܒܚܕ ܨܕܪܐ ܪܘܝܚܐ ܘܡܩܕܡܚ ܠܗܘܢ ܡܐ ܕܒܥܝ. ܣܒܒ ܐܢܘ ܕܟܐܬܝ تمثيل ܕܟܘܕܝ ܫܡܐ ܕنادي، ܕܓܠܐ ܟܕ ܥܡܚ ܠܗܘܢ. ܦܐ ܐܢܝ ܡܢܕܝܢ̈ܐ ܡܫܝܐ ܠܗܘܢ ܓܘ ܒܫܝܪܐ ܝܘܚ ܒܝܢܬܢ. ܪܒܐ ܨܦܝܝ، وهو هذا المطلوب. ܒܣܡܐ ܓܢܘܟܘܢ. ܪܒܝܬܐ، ܒܘܬ ܢܨܚܢ̈ܐ، إنجازات ܕنادي، ܘܦܪܝܫܐܝܬ ܝܥܢܝ ܝܗܠܐ ܢܫܝܐ، فرق نسوية، ܝܥܢܝ ܡܝܩܪܘܬܟ ܕܟܪܚ ܓܘ ܣܘܕܐ ܕܟܪܚ ܚܕܟܡܐ ܡܢܝܗܝ، بضمنهم ܐܡܪܚ ܫܢܬܐ ܕܥܒܪ ܝܗܘܐ بطولة ܕܐܬܪܐ ܕعراق سلة ܕܢܫ̈ܐ، ܘܙܠ ܠܘܟܘܢ بطولة الأندية العربية. ܐܝܬ ܐܚܪܢܐ إنجازات ܐܚܪܢܐ، ܐܢ على ܫܘܝܐ، مستوى ܕܐܩܠܝܡܐ ܝܢ ܕعراق، ܟܒܥܬ ܕܟܪܬ ܩܐ ܝܗܠܐ فرق ܕنادي؟ ܐܡ، كبيرة ܐܝܬܢ، ܝܥܢܝ، ܐܢ ܪܫܝܐ، إنجازات، الرئيسية، كبيرة ܝܠܗܘܢ، ܒܣ ܠܐ ܬܚܪܢ ܘܟܡ ܟܬܒܢ ܘܓܘ ܕܘܪܩܐ ܕܠܐ ܡܢܫܝܢ، ܝܥܢܝ، ܦܩܕ ܡܨܝܬ ܬܚܪܬ ܝܥܢܝ. ܛܪܦܐ، ܗܐ. ܐܝܬܢ ܓܘ كرة الطائرة ܫܩܝܠ ܝܘܚ ܬܠܬܐ ܓܗ̈ܐ بطولة العراق، ܬܠܬܐ ܓܗ̈ܐ. ܘܐܝ ܕܦܬܠܗ، ܐܝ ܫܢܬܐ ܕܦܬܠܗ، ܐܝ ܐܪܒܥܐ. ܪܒܐ ܨܦܝܝ. ܘܐܝܬ ܗܠܒܬ ܟܠܗ مشاركات ܐܝܬܢ ܓܘ ܕܐܘܛܦܠܐ ܕأول ܕعراق، ܡܫܪܟܝ ܓܘ ܕبطولة غرب آسيا أو بطولة العربية. ܝܥܢܝ ܡܫܪܟܝ ܗܘܐ، ܐܢ ܗܘܐ دعم طبعا ܟܙܝ. دعم مادي، ܗܐ، أكيد. ܘܗܠܒܬ 15 ܓܗ̈ܐ ܦܠܝܛܐ ܝܘܚ أول ܠكردستان. ܐܩܠܝܡܐ. ܐܩܠܝܡܐ. ܫܩܝܠ ܝܘܚ بطولة كردستان ܬܐ ܚܡܫܐ ܓܗ̈ܐ ܝܥܢܝ. طائرة؟ طائرة. نسوية. نسوية. ܪܒܐ ܨܦܝܝ. نعم. ܘܐܝܬ ܗܠܒܬ ܒܫܪܝ ܩܙܠ ܗܘܐ ܠܢ. ܘܐܝܬܢ كرة سلة، ܫܩܝܠܐ ܝܠܗ ܬܫܥܐ ܓܗ̈ܐ المركز الأول الأندية العراقية. ܬܫܥܐ ܓܗ̈ܐ. ܘܡܫܘܪܟܐ ܝܠܗ طبعا مشاركات خارجية، ܙܝܠܐ ܠتونس، ܙܝܠܐ ܠܗ الإمارات وسوريا، ܐܝܬ ܗܘܐ ܠܗ فريق ܩܘܝܐ، ܝܥܢܝ، كبيرة ܩܘܝܐ، وفريق للأسف ما يتعوض، ما يتكرر ܕܐ. ܘܬܪܝ ܓܗ̈ܐ ܡܘܪܫܚܐ ܝܠܗ ܬܐ مشاركة ܬܐ أندية العربية ܕܐܟܝ ܟܡ ܐܡܪܢܘܟ، ܒܣܒܒ ܠܝܬ ܗܘܐ ܠܗ تمويل، ܦܝܫ ܠܗ ܚܪܝܡܐ ܡܢ ܐܕܝ مشاركة. ܐܝܬܢ ܗܠܒܬ ܓܘ ܕلعبة ܕبادمنتون اللي هي ريشة، ܐܝܬܢ ܬܫܥܐ ܓܗ̈ܐ ܦܠܝܛܐ ܠܗ أول الأندية العراقية. ܬܫܥܐ ܓܗ̈ܐ مركز، ܘ16 ܓܗ̈ܐ ܒܣ ܦܠܝܛܐ ܠܗ أول ܐܩܠܝܡܐ ܕكردستان. ܗܠܒܬ ܐܝܬ ܗܘܐ ܠܢ لاعبات منتخب عراق، ܬܚܪܢ ܚܕ ܡܢܗ ܪܘܡܪܡܐ ܥܙܝܙܬܐ. ܪܘܡܪܡܐ ܫܡܥܝܠ، ܐܝ لاعبة منتخب عراق ܝܗܘܐ ܓܘ ܕريشة ܘܓܘ ܕسلة. ܘܐܝܬܢ لاعبة، نفس ܕܡܢܕܝ، لاعبة سانا جمال، ܗܡ لاعبة منتخب عراق ܝܗܘܐ بريشة الطائرة وكرة السلة. ܐܝ ܙܠܗ ܟܡ ܫܒܩܐ ܠܢ، ܙܠܗ ܡܣܘܦܪܐ ܬܐ ܐܘܣܬܪܠܝܐ، ܛܒܬܐ ܬܚܪܝ ܠܗ ܘܫܠܡܐ ܛܠܐ ܕܘܟܐ ܕܝܠܗ ܚܝܪ ܚܙܝܐ. ܗܠܒܬ ܐܝܬ مشاركات ريشة ܓܘ ܕبحرين ويونان ومصر وأردن، ܘܡܬܝ ܗܘܐ نتيجة كبيرة ܪܢܕܐ. ܐܝܬܢ منضدة نساء طبعا، ܘܚܠܕܬ ܦܝܫܐ ܠܗ، ܐܝܬܢ مدربة، أحسن مدربة ܝܠܗ. ܐܝܬܢ المركز الأول، ܐܝܬܢ الأندية العراقية ܘܬܪܝ ܓܗ̈ܐ، ܘܐܪܒܥ ܓܗ̈ܐ ܐܝܬܢ المركز الأول إقليم كردستان. ܘܐܝܬ مشاركات ܓܘ ܕلبنان ܘܓܘ ܕكويت. ܪܒܐ ܨܦܝܝ، ܒܣܡܐ ܓܢܘܟܘܢ. ܝܥܢܝ ܡܨܚ ܐܡܪܚ ܝܗܠܐ فرق ܕܒܝܬ ܨܡܚܐ ܕܐܟܕ ܥܢܟܒܐ ܐܬܠܝܛܝܐ ܡܘܩܪܒܐ ܝܠܗ ܪܦܕܐ ܐܦ ܐܡܪܚ ܝܗܠܐ ܡܓܘܒܝܐ ܕعراق، المنتخبات الوطنية للعراق، ܒܡܛܥܠܝܬܐ، بلاعبات ܓܘ مجال الألعاب النسوية. ܐܝܬ ܗܘܐ ܐܚܪܢܐ، ܝܥܢܝ ܫܒܘܩ ܡܢ ܕܐܢܝ ܬܪܝ ܫܡܢ̈ܐ ܡܝܩܪ̈ܐ ܟܡ ܬܚܪܬܘ، ܝܥܢܝ رفدتم المنتخبات العراقية بلاعبات؟ ܐܝܬܢ ܚܕ لاعبة ܐܪܒܠܝܢܐ، ܐܘܪܢܝܢܐ ܝܘܚܢܐ، ܘܡܢܕܝ ܡܦܨܚܢܐ كبيرة إنه ܐܢܝ طالبات ܝܠܗܘܢ. ܪܒܐ ܨܦܝܝ. ܐܘܪܢܝܢܐ ܘܪܘܡܪܡܐ، ܝܥܢܝ ܦܠܝܛ ܠܗܘܢ ܡܢ مدرسة ܘܐܢܐ ܒܐܕ نشاط ܟܡ ܥܒܕܢ ܘدعم، ܐܡܪܢ ܐܚܬܘܟܘܢ ܐܝܬܘܟܘܢ ܐܕ مواصفات ܗܠܘܟܘܢ ܠنادي ܘܚܙܝܘܢ ܕܐܟܝ ܒܬ ܡܛܝܬܘܢ. فعلا ܐܘܪܢܝܢܐ ܓܘ ܕܚܕ ܫܢܬܐ ܡܛܐ ܠܗ منتخب شابات العراق، ܘܡܫܘܪܟ ܠܗ، ܙܠܗ الكويت ܘܕܝܐ، ܝܥܢܝ ܡܬܘܬܐ ܗܘܐ ܐܝܐ ܡܬܥܠܬܐ ܠܩܕܡܐ ܒܘܫ ܡܢ ܕܩܪܝܬܐ ܘܒܘܫ ܡܢ ܕܟܠ ܡܢܕܝ، ܝܥܢܝ هو بالرغم من ܐܢܝ 6، صف 6 وزاري، ܐܬܝܐ ܗܘܐ لتمرين، ܠܐ ܩܛܥ ܠܗ ܡܢ تمرين ܝܥܢܝ. ܒܣܡܐ ܓܢܗ طبعا ܐܝܘܢ. ܐܝܬܢ ܡܢܝ ܐܚܪܢܐ ܐܝܬ ܗܘܐ ܠܢ؟ ܗܠܒܬ لاعبات ܕمنتخب عراق، ܐܝܬܢ كرة طائرة نورما منير. هي ܒܪܬܐ ܕأستاذ منير عضو بهيئة الإدارية ܝܠܗ. ܘܐܝܬܢ ܥܘܕܝܕ، ܬܠܬܐ ܐܪܒܥܐ لاعبات منتخب عراقي ܝܠܗ، ܥܘܕܝܕ، ܢܘܪܡܐ، ܐܡܢܕܐ، ܘܕܢܝܠܐ، ܝܥܢܝ ܐܢܝ ܐܘܦ ܬܚܪܢ، ܘمدربا، ܗܡ مدربا، مدرب منتخب عراقي ܝܠܗ. ܪܒܐ ܨܦܝܝ، ܝܥܢܝ ܐܦ مدربين ܝܠܗ ܥܠ ܫܘܝܐ ܕܐܬܪܐ ܟܠܗ. ܘأستاذ ساسان ܗܡ مدير إدارة منتخب عراقي ܝܠܗ. ܪܒܐ ܨܦܝܝ، ܒܣܡܐ ܓܢܘܟܘܢ. ܨܦܝܝ ܪܒܝܬܐ ܡܝܩܪܬܐ ܒܝܢ، ܝܥܢܝ ܐܬܠܝܛܘܬܐ ܐܝܟ ܕܐܡܝܪܢ رياضة ܝܠܗ ܪܒܐ ܐܢܢܩܝܬܐ، ܪܒܐ ضرورية ܝܠܗ ܓܘ ܚܝ̈ܐ ܕܟܢܘܫ̈ܐ ܘܥܡ̈ܐ، فئات، مجتمعات وشعوب، ܘܟܠܗ ܝܥܢܝ ܐܕܫ̈ܐ، أنواع، ܝܥܢܝ ܐܡܪܚ ܟܢܘܫܝܐ جماعية، ܠܚܘܕܝܐ فردية، ܓܘܬܐ ܦܪܚܬܐ ܝܠܗ، ܣܠܬܐ ܕܐܝܕܐ، ܫܪܟܐ إلى آخره. ܐܝܢܐ ܝܥܢܝ ܒܥܝܚ ܠܗ ܒܥܝܚ ܓܘܬܐ ܕܐܩܠܐ، كرة القدم، ܝܠܗ ܗܝ ܐܬܠܝܛܘܬܐ ܒܘܫ ܥܡܡܝܬܐ ܓܘ ܕܘܢܝܐ، ܝܥܢܝ الرياضة الشعبية الأولى. ܕܘܙ. ܐܝܟ نادي أكاد ܥܢܟܒܐ ܘܦܪܝܫܐܝܬ ܢܫ̈ܐ، ܐܝܬܠܘܟܘܢ فريق كرة قدم نسوي؟ ܗܠ ܕܐܗܐ ܠܝܬ ܗܘܐ ܠܢ. ܕܐ ܥܒܕ ܠܗܘܢ فريق شعبي ܠܐܘܢ ܐܝܒܢ، ܒܣ ܐܝܬܢ ܐܡܘܕ تبني ܥܒܕܚ ܠܗ، ܛܥܢܚ ܠܗ ܒܫܡ، ܝܥܢܝ ܡܬܥܠܝ ܒܫܡܐ ܕنادي أكاد، ܗܘܐ ܠܝ ܚܕ ܬܢܝܬܐ إنه ܐܚܢܝ ܒܥܒܕܚ ܠܗ احتضان، ܘܡܬܥܠܝ ܒܫܡܐ ܕنادي مستقبلا ܒܚܝܠܐ ܕܐܠܗܐ. ܪܒܐ ܨܦܝܝ. ܨܦܝܝ ܪܒܝܬܐ، ܝܥܢܝ ܗܪ ܓܘ ܕܐܘܐ ܣܪܢܐ محور ܦܝܫܚ. ܡܝܩܪܘܬܟܝ، ܝܥܢܝ ܐܝܟ ܡܬܥܠܢܬܐ، ܘܐܝܟ ܡܠܦܢܬܐ، ܘܐܝܟ ܡܫܘܬܦܬܐ ܓܘ ܡܕܒܪܢܘܬܐ، إدارة. ܐܚܢܢ ܓܘ ܕܐܘܐ ܟܢܘܫܝܢ ܡܕܢܚܝܐ، في مجتمعنا الشرقي، ܘܚܕ ܣܗܡܐ ܡܢܗ ܐܚܢܢ ܣܘܪ̈ܝܐ. ܐܝܢܝ ܝܠܗ ܒܘܫ ܠܚܝܡܐ ܩܐ ܐܢܬܬܐ، ܩܐ ܢܩܒܐ، ܩܐ الأنثى، ܡܬܥܠܝܬܐ ܟܢܘܫܝܝܐ، جماعية، ܒܘܫ ܐܝܒܗ ܡܚܙܝܐ ܓܢܗ، ܡܬܝܐ ܢܨܚܢ̈ܐ، إنجازات، ܝܢ ܡܬܥܠܝܬܐ ܠܚܘܕܝܐ، فردية، ܒܘܫ ܡܨܝܐ ܡܚܘܐ ܚܕ ܫܘܝܐ، ܚܕ مستوى ܘܡܬܝܐ إنجازات، نتائج. أيهما أنسب للفتاة في مجتمعنا، الألعاب الجماعية أم الفردية؟ كإمكانية وكالحصول على نتائج. ܐܢܐ ܚܙܝܢ ܟܠ ܡܬܥܠܝܬܐ ܐܝܒܗ ܡܬܥܠܐ ܠܗܘܢ ܐܢܫ̈ܐ، ܝܥܢܝ ܒܪܬܐ ܐܝܒܗ ܡܬܥܠܐ ܠܗܘܢ. ܒܣ مجتمع ܚܫܒܘܢܝ ܠܝܬ علاقة ܓܘ ܕلعبة، ܝܥܢܝ. ܐܠܐ ܕܐܟܝ يحكم، ܝܥܢܝ ܕܐܟܝ مقرر إنه أيهما الأنسب؟ حسب إمكانيات الإنسان، ܝܥܢܝ ܐܝ ܒܪܬܐ ܡܐ ܟܐ ܒܥܐ ܡܬܥܠܐ، وإمكانيات ܐܡܐ ܝܠܗ، مواصفات ܐܡܐ ܝܠܗ. ܐܢܐ ܠܐ ܒܝ ܫܩܠܢ ܚܕ ܒܪܬܐ ܝܪܝܟܬܐ ܗܘܝܐ، ܗܘܐ ܠܗ مواصفات كبيرة، ܐܡܪܢ ܗܠܐ ܡܬܥܠܐ ܡܢܕܝ، ܘܐܝ مثلا، ܠܐ، ܗܠܐ ܡܬܥܠܐ سلة، ܒܣ ܐܝܬ رغبة ܓܘ ܕܡܢܕܝ، بالرغم من ܐܝܬ مواصفات. ܕܐܟܝ لاعب ܚܙܐ ܒܓܢܗ، ܐܝܟܐ ܚܙܐ ܠܗ ܒܓܢܗ، ܬܡܐ ܐܝܒܗ ܡܬܥܠܐ. ܘܟܠ لعبة ܐܝܒܗ ܡܬܥܠܐ ܠܗ ܒܪܬܐ، ܠܐ ܣܡܟܬܐ ܠܟܠ لعبة. ܪܒܝܬܐ، لربما ܝܥܢܝ ܚܕ جانب من سؤال ܕܝ كان يتعلق بحكم قضايا ܝܥܢܝ جسدية، فسيولوجية، تكوين الجسد، ܝܥܢܝ ܐܦ ܐܘܐ ܝܗܘܐ ܚܕ من غايات ܕسؤال ܕܝܝ. ܝܥܢܝ ܐܝܟ ܛܘܦܣܐ، كمثال، ܡܝܩܪܘܬܟܝ تأيدين ممارسة الفتاة والمرأة ܠܐܢܝ ܬܥܠܝܬ̈ܐ ܐܡܪܚ ܠܗܘܢ القتالية العنيفة كمثال؟ ܐܢܐ ܗܘܝܐ ܗܘܐ ܒܝܕܝ ܡܬܥܠܢ ܗܘܐ لعبة قتالية. ܠܐ ܬܚܛܪ ܡܛܝܢ المراكز الأولى والثانية، ܠܐ. حياة ܚܝ كبيرة ܡܢܕܝܢ̈ܐ ܦܠܛܝ ܩܕܡܢ، ܝܥܢܝ ܒܪܬܐ خاصة ܟܕ، ܝܥܢܝ ظروف ܟܠ ܡܢܕܝ ܒܬܦܩܬ، ܟܠ ܡܢܕܝ ܒܬܦܩܬ. ܝܥܢܝ ܐܝܬ موقف طالب ܡܢܘܟ دفاع ܥܒܕܬ ܠܓܢܘܟ كبراتة. دفاع عن النفس، ܒܣ ܠܐ ܝܠܗ ܒܟܠ ܥܕܢܐ، ممكن في أي لحظة، ܝܠܗ حالات نادرة ܝܥܢܝ. ܒܐܝ حالة نادرة ܟܘܬ، ܠܐ، أنا قصدي على مستوى الأندية والمشاركات. ܪܒܝܬܐ، ܗܕܝܐ ܐܚܢܢ ܒܣܘܪܘܬ ܝܢ ܝܕܥܚ ܗܘܐ جودو كاراتيه. ܗܕܝܐ ܐܝܬ ܫܡܢ̈ܐ ܐܚܪ̈ܢܐ، تايكواندو ܝܠܗ، كونغ فو ܝܠܗ، كيك بوكسينغ ܝܠܗ ܘܫܪܟܐ. ܗܕܝܐ ܐܝܟ ܛܘܦܣܐ الملاكمة ܝܠܗ ܚܕ رياضة ܪܒܐ مؤذية. ܐܢܬ ܚܙܝܬ ܕܐܦ ܩܐ ܓܒܪ̈ܐ، ܐܢܝ ܥܝܢܝܗܝ ܕܘܪܝ ܕܡܐ ܡܢܚܝܪܐ، ܝܥܢܝ ܐܝܬܢ دعوات لإيقاف الملاكمة، ܐܡܪܚ في البطولات الأولمبية، على الأقل في الدورات الأولمبية، ܐܦ ܩܐ ܓܒܪ̈ܐ، حتى للرجال. فكيف للنساء؟ ܝܥܢܝ ملاكمة ܩܐ ܛܘܦܣܐ تنسجم مع موضوع الرقة والأنوثة والجنس الناعم ܘܐܢܝ ܡܣܐܠ؟ ܐܢܐ ܒܐܡܪܘܟ ܝܢ، مثلا كاراتيه، كونغ فو، ܐܢܝ ܡܢܕܝܢ̈ܐ، okay، ܐܝܒܗ ܒܪܬܐ ܡܬܥܠܐ ܠܗܘܢ، ܒܣ ملاكمة ܕܐܟܝ ܕܐܡܪܘܟ، حتى ܓܘܪܐ، حتى ܓܘܪܐ، ܐܢܐ ܠܐ عاجب ܠܝ ܡܬܥܠܐ. ܐܦ ܐܢܐ ܐܘܢ ܐܝܢ ܒܐܡܪܐ، ܒܣ ܐܝܬܢ ܪܒܝܬܐ ܘܠܐ ܒܣ ملاكمة، ܕܐܢ ܐܝܬܢ ܐܡܪܝ ܠܗ الملاكمة الحرة، ܝܥܢܝ ܠܐ ܒܣ ܒܐܝܕܐ، ܒܐܝܕܐ ܒܐܩܠܐ، kick box، ܐܝ ܪܒܐ مؤذية ܝܠܗ، ܝܥܢܝ ܐܢܐ ܠܐ، ܒܣ ܟܝܒܢ مثلا ܒܪܬܐ عاجب ܠܝ ܝܕܥܐ الدفاع عن النفس، ܝܥܢܝ مثلا ܐܢܝ حركات ܕكاراتيه ܕܝܗ، ܐܢܐ ܚܕ موقف ܢܦܠ ܠܝ ܓܘܗ، ܕܒܝܠ ܐܢܐ ܡܚܝܢ ܗܘܐ، ܝܥܢܝ ܡܚܝܢ ܗܘܐ. ܐܚܪܢܐ ܐܘܐ ܒܣ ܡܢ ܐܠܗܐ ܝܥܢܝ ܐܬܐ ܠܗ ܐܢܐ ܠܐ بدفاع ܥܒܕܢ ܓܢܝ ܒܡܚܝܬܐ بشكل أو آخر. ܐܢܐ ܐܚܪܢܐ ܢܝܫܐ ܝܥܢܝ غاية ܫܘܐܠܐ ܕܝܝ ܗܘܐ ܥܠ ܫܘܝܐ، ܝܥܢܝ ܐܡܪܚ مشاركات، ܝܥܢܝ ܐܝܟ أندية، ܐܝܟ منتخبات. ܠܐ، ܐܚܢܝ ܠܝܬܢ، ܓܘ نادي ܠܝܬܢ، ܝܥܢܝ ܐܕ ܡܢܕܝ، ܠܐ مشجع فنون قتالية. ܒܣ ܐܝܬܢ مثلا مدربين معينين، ܐܝܬܘ فرق، ܐܝܬܘ كوادر، ܟܐ ܒܥܝ ܡܫܪܟܝ بطولة معينة، ܒܣ ܠܝܬܢ ܚܕ تمثيل ܥܒܕ. ܟܐ ܛܠܒܝ ܡܢܢ كتاب إنه ܐܚܢܝ عاجب ܠܢ تمثيل ܥܒܕܘܟ منتخب، ܝܥܢܝ ܒܫܡ النادي ܡܬܥܠܘܟ، ܘܐܝܬܢ ܗܕܟ بطولات ܡܬܝ ܠܢ CV ܕܝܕܘ. فܐܚܢܝ ܬܒܢܝ ܟܐ ܥܒܕܚ ܠܗ ܘܕܘܙܘܬܐ ܟܐ ܒܬ ܟܐ ܙܝ ܡܬܝ ܠܢ نتيجة ܪܢܕܐ، ܐܝ ܚܕ ܡܢܕܝ ܪܢܕܐ ܝܠܗ طبعا. ܗܕܟ ܝܗܘܐ ܒܣ ܫܟܪܝ. ܨܦܝܝ ܪܒܝܬܐ، ܥܠ ܫܘܝܐ ܦܪܨܘܦܝܐ، شخصي، ܘܥܠ ܫܘܝܐ ܕܒܝܬ ܨܡܚܐ ܕܐܟܕ، ܥܢܟܒܐ ܐܬܠܝܛܝܐ، ܡܐ ܝܠܗ ܣܒܪܐ ܒܕܥܬܝܕ؟ ما هي الطموحات أو الطموح المستقبلي؟ طموحي أنا على مستوى شخصي ܘܒܬܪ ܗܕܟ على مستوى النادي. على مستوى النادي، ܝܥܢܝ ܐܝܬܝ ܗܝܒܝ ܬܕ ܐܕ نادي ܦܐܫ ܫܡܗ ܥܠܝܐ ܕܐܟܝ ܕܝܘܚ ܕܝܗ، ܓܘ ܕܟܠ ܡܬܥܠܝܬ̈ܐ، ܘܗܘܐ ܒܝ حل نفس ܐܚܪܝܐ ܐܢܐ ܚܕܡܢ ܐܕ نادي، لأن ܛܥܝܢܐ ܝܠܗ ܫܡܐ ܕܡܕܝܢܬܝ ܥܙܝܙܬܐ، ܘܡܘܚܝܝ ܝܠܗ ܐܢܐ، ܡܢܝ ܝܠܗ ܣܬ ܒܝܢ، ܝܥܢܝ ܓܘ ܕܐܕ ܐܢܫ̈ܐ. ومستوى الشخصي، ܟܝܒܢ ܥܝܫܢ بسلام، ܘܐܢܐ بالجو الرياضي، لأنه ܠܐ ܒܥܝ ܥܝܫܢ ܐܢ ܠܐ ܗܘܝܢ ܓܘ الجو الرياضي. ܐܚܢܘܢܬܐ ܕܡܦܠܛܝ ܠܗ ܡܢ ܡܝ̈ܐ، ܠܐ ܒܥܝܬ ܦܠܛܬ ܡܢ ܡܝ̈ܐ. حتى إن هو، ܝܥܢܝ ܐܢ ܠܐ ܗܘܝܐ ܒܝܫ ܡܬܥܠܢ، طبعا، ܒܣ ܗܘܝܢ ܓܘܠܕ رياضة، رأسا إنه أنا رياضية. ܚܝܠܐ ܕܐܠܗܐ ܪܒܝܬܐ، ܡܬܥܠܬ ܘܡܠܦܬ ܘܡܕܪܫܬ ܘܚܘܠܡܢܐ ܛܒܐ ܘܚܝ̈ܐ ܝܪ̈ܝܟܐ. ܒܣܝܡܐ ܪܒܝ. ܒܣܝܡܐ ܪܒܝ. ܐܕܝܐ ܩܕܡ ܕܚܬܡܚ، ܚܕ ܡܢ ܬܪܝ، ܝܢ ܐܢ ܐܝܬ ܡܢܕܝ ܡܘܢܫܚ ܚܟܚ ܒܣ، ܐܢܐ ܡܘܢܫܢ ܒܩܪܢ، ܚܕ ܡܢܕܝ ܐܢܐ ܩܐܠܝ مهم ܟܒܬ ܡܕܟܪܬ، ܘܠܐ ܚܕ ܡܡܠܠܐ ܐܚܪܝܐ، كلمة أخيرة. ܡܡܠܠܐ ܐܚܪܝܐ، ܛܠܒܐ ܡܢ ܟܠ ܒܒܐ ܘܝܡܐ ܡܣܝܡܝ ܒܠܐ ܐܠ ܕܝܠܘ، لأنه ܝܠܘ ܕܡܣܟܪܝ ܘܡܚܙܝ ܠܗ ܐܘܪܚܐ ܕرياضة. ܠܐ لأنه ܐܢܐ ܓܘ نادي ܝܢ، ܠܐ، نادي ܐܟܕ، ܒܐܝܡܐ نادي ܗܘܐ، المهم ܡܚܙܝ ܠܗ ܐܘܪܚܐ ܕرياضة، لأن ܐܝ ܚܕ ܐܘܪܚܐ ܡܪܚܩܐ ܠܗ ܡܢ كبيرة، ܡܢܕܝܢ̈ܐ ܠܐ ܒܣܝܡ̈ܐ ܕܓܒܪܝ ܓܘ ܕܘܢܝܐ، ܘܐܚܬܘܟܘܢ ܒܘܫ ܟܕܝܬܘܢ ܐܕ ܡܢܕܝ. ܘرياضة ܝܠܗ ܚܕ ܐܘܪܚܐ ܨܦܝܬܐ، خاصة ܝܥܢܝ ܐܢ ܐܬܝ لنادي ܐܟܕ، ܚܒܩܘܚ ܠܗ، ܟܝܘܚ ܠܗ ܡܐ ܕܟܐ ܒܥܝ، ܡܘܠܦܘܚ ܠܗ ܡܝܠܗ ܚܝ̈ܐ. ܚܕ ܡܣܡܝ ܐܢܐ ܟܣܡܚܢ ܡܢ ܟܠ ܚܕ ܚܙܝܢܐ ܡܢ ܐܝܟܐ ܕܘܟܐ ܕܗܘܝܐ، ܡܢ ܥܕܬܐ ܦܠܛܐ ܒܪܬܐ، ܡܢ ܕملعب ܗܘܝܐ، ܡܢ ܕمسبح ܗܘܝܐ ܐܪܝܢܐ، خاصة ܚܙܝܢܐ مواصفات، ܚܟܝܢ ܡܢܗ، ܐܕ ܐܬܚ ܗܕܟ ܡܢܕܝ، مؤهل ܕܐܬܝܐ ܡܬܥܠܐ ܕرياضة ܗܠܐ ܚܙܝ ܡܐ، ܚܝܚ ܦܝܫܝ ܒܣܝܡ̈ܐ، ܒܕ ܒܥܝܬ ܚܝܚ، ܒܝܠܦܬ كبيرة ܡܢܕܝܢ̈ܐ. ܝܥܢܝ ܐܕܝ ܝܠܗ ܐܘܪܚܝ ܐܢܐ ܓܪܫܢ ܒܢܬ̈ܐ ܐܘ ܓܘܢܩ̈ܐ ܛܠܬ ܡܠܦܬܐ ܕرياضة ܐܘ ܡܢܕܝ ܐܚܪܢܐ، حتى موسيقى. لازم ܐܚܢܝ ܡܣܝܡܘܚ ܒܠܐ ܐܠ ܕܝܠܢ ܘܡܪܫܘܚ ܠܗ ܘܚܢܟܐ ܡܒܗܪܘܚ ܠܗ ܗܘܢܗ، ܬܕ ܥܝܫܝ ܚܝܘ ܚܢܟܐ ܪܚܘܩܐ ܡܢ التكنولوجيا، ܐܘܣܡܐ ܡܣܡܢܐ ܛܠܬ ܕܡܘܚܗ. ܝܥܢܝ ܐܘܣܡܐ ܣܡܢܐ ܐܢ ܪܒܐ ܙܠܗܘܢ ܒܬܪܗ ܫܩܠܗܘܢ ܡܢܕܝܢ̈ܐ ܐܚܪ̈ܢܐ ܒܘܫ ܐܢܢܩܝܐ ܓܘ ܚܝܘܬܐ. ܪܒܐ ܕܘܣ، ܒܣܡܬܐ ܪܒܐ ܪܒܝܬܐ، ܝܥܢܝ ܒܫܪܪܐ ܓܘ ܚܬܡܬܐ ܕܐܝܐ ܚܠܩܬܐ، ܐܢܐ ܠܐ ܣܦܩܐ ܠܝ، لا يسعني إلا أن أمرن، ܡܝܩܪܘܬܟܝ ܝܘܬ ܕܠܐ ܡܫܦܪܬܐ، بدون مجاملة، ܚܕ ܛܘܦܣܐ، ܚܕ نموذج ܪܒܐ ܛܒܐ ܩܐ ܐܡܪܚ ܐܬܬܐ ܣܘܪܝܬܐ ܡܫܝܚܝܬܐ، المرأة المسيحية، ܕܝܘܬ ܡܦܪܝܢܬܐ مثمرة، مجتهدة، ܝܗܒܠܬܐ ܕܦܐܪ̈ܐ ܛܒ̈ܐ ܘܒܣܝܡ̈ܐ ܓܘ، ܠܐ ܐܚܟܝ ܓܘ ܐܬܠܝܛܘܬܐ، ܐܦ ܓܘ ܡܠܦܬܐ، وبالتالي ܓܘ ܟܢܘܫܝܐ ܓܘܢܐܝܬ. ܛܠܒܚ ܠܟܝ ܐܝܟ ܕܐܡܝܪܝ ܩܡ ܚܕܟܡܐ ܚܘܠܡܢܐ ܛܒܐ ܘܚܝ̈ܐ ܝܪ̈ܝܟܐ ܒܚܝܠܐ ܕܐܠܗܐ، ܘܒܘܫ ܙܘܕܐ ܡܢ عطاء. ܒܣܝܡܐ ܪܒܐ، ܪܒܐ ܦܨܚܬܐ ܝܘܢ ܕܐܬܝܢ ܒܝܢܬܘܟܘܢ، ܘܐܓܪܬܐ ܝܠܗ ܕܝܝ ܐܢܐ ܗܠ نفس ܐܚܪܝܐ ܡܨܝܢ ܝܗܒܢ ܩܐ ܐܢܫ̈ܐ ܡܢܕܝ ܕܠܝܦܬܐ ܝܘܢ ܒܚܝܠܐ ܕܐܠܗܐ. ܒܚܝܠܐ ܕܐܠܗܐ ܡܛܝܐ ܠܗ ܘܒܬ ܡܛܝܐ. ܘܐܠܗܐ ܡܢܬܐ ܠܘܟܘܢ ܓܘ ܫܘܠܘܟܘܢ. ܒܣܡܬܐ ܐܝܩܪܐ ܝܠܗ ܩܐܠܝ. ܚܙܝܢ̈ܐ ܡܝܩܪ̈ܐ، ܗܠ ܐܟܐ ܡܛܝܚ ܠܚ ܠܚܘܬܡܐ ܕܐܗܐ ܚܠܩܬܐ، ܕܐܦܝ ܝܗܘܐ ܠܦܘܬ ܡܚܦܛܬܢ ܒܝܗܒܠܬܐ ܕܦܪܣܬ ܩܐ ܢܫ̈ܐ، ܕܐܟܝ ܕܗܘܐ ܠܗ ܦܪܣܬ ܩܐ ܥܠܝܡ̈ܐ ܘܐܗܐ ܝܠܗ ܘܠܝܬܐ، ܘܡܢ ܠܐܟܐ ܐܪܚܬܢ ܡܝܩܪܬܐ ܝܗܘܐ ܪܒܝܬܐ ܒܝܢ ܨܠܝܒܐ ܫܒܘ، ܕܝܠܗ ܡܚܦܛܢܬܐ ܡܕܝܢܝܬܐ ܘܚܕܐ ܡܪܬܐ ܡܝܩܪܬܐ سيدة فاضلة، ܡܬܘܥܠܬܐ ܝܠܗ ܘܡܘܠܦܬܐ ܝܠܗ ܘܐܦ ܝܗܘܐ ܗܕܡܬܐ ܘܝܠܗ ܗܕܡܬܐ ܓܘ ܒܝܬ ܨܡܚܐ ܕܐܟܕ ܥܢܟܒܐ ܐܬܠܝܛܝܐ. ܣܒܪܢ ܕܩܢܐ ܠܢ ܪܙܝܘܟܘܢ ܘܡܘܨܘܐ ܠܢ ܚܝܠܘܟܘܢ ܘܗܠ ܚܠܩܝ̈ܬܐ ܐܬܝܢ̈ܐ ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.